तो हेलो पे केमी अच्छे कि समस्त पे बहुत भल थे सो तुमने सेमती भल नहीं था तो पे आज भिडियो संपूर्ण भाव में प्लस 3 6 सेमिस्टर ओडिया ऑनर्स पे गोटे गुरुत्वपूर्ण भिडियो कहीं पे जो कोर 13 यूनिट 1 है जो ओडिया समालोचना साहित्यर आम संज्ञा स्वरूप प्रकार आलोचना करते बट आज किसी पे कमेंट शेष में जनई सर मैं मैंने क्रम विकास संपर्क में आलोचना करूँ है तो पे तो से भाविली सेटा तो भिडियो बहुत बड़ हो आउ गोटे क्लास करवा ये गोटे लंग पिक्चर टाइम संपूर्ण भाव आलोचना करवा जोटा कि क्रम विकास संपर्क तार विकास क्रम केमी भाव में तो सेगुड़ा आम जाना तो मैंने जो पे चैनल नुआ तो चैनल को सब्सक्राइब कर दिखाते कमेंट सेक्शन में निजर मतामत जनाते चलो आम नोट गुड़ी फास्ट देखा देन आम आउ गोटे क्लास माध्यम गोटे भल भाव बुझा तो चलो समालोचना कहले साधारणतः आम आधुनिक कालर साहित्यिक कौन साहित्यिक विभाग मानकर मध्य एक निर्दिष्ट विभाग को बुझी था कौन आम जो कौन समालोचना है समालोचना कहले कौन बुझू ना देखो समालोचना हूँ गोटे साधारणतः आम जो आधुनिक काल जो साहित्य विभाग गुड़िक अच्छे अनेक सारा विभाग मध्य यह हूँ गोटे प्रकार विभाग जमी भ्रमण काढ़ी जाऊ आत्मजीवनी है से भाव में एटा हूँ समालोचना से गोटे विभाग साहित्य मन रखियो फास्ट कथा है देन भारत वर्ष में इंग्राजी शिक्षा सभ्यतार प्रचार प्रसार जिते उन्नति होगा जो नूतन मूल्यबोधर साहित्य सृष्टि है समालोचना तार अन्यतम वरिष्ठ विभाग रूप से स्वीकृति प्रदान कराई कौन जिते आम इंग्राजी देखो जिते आमर इंग्राजी शिक्षा सभ्यतार प्रचार है प्रसार है से जो विभिन्न प्रकार नूतन जो मूल्यबोध गुड़ी को साहित्य सृष्टि है मूल्यबोध को लेकिन है कहीं संस्कृत साहित्यकालीन समालोचनार धारा को प्राच्य आलोचना नाम दर्शाइबा प्रयत्न कर कौन मैंने अनेक सारा तत्वविद मैंने कौन कर साहित्यकालीन समालोचना आम देखो आम साहित्य जो समालोचना कराई समालोचना कौन गोटे निर्णय करवा है गोटे निर्दिष्ट मत को ग्रहण करवा बुझी ना मैंने खोजी खोजी जोटा कि बाहर करवा है तो सहीटा ही से धारा को प्राच्य समालोचना नाम दर्शाइबा प्रयत्न कर मात्र प्रकृति समालोचना ही संभव है कौन प्रकृत समालोचना ही संभव है एवं जन्म लग्न पत्र पत्रिका पृष्ठ यह अन्यतम आकर्षण रूप प्रतिभात है कौन जिते ये समालोचना सृष्टि है से पत्र पत्रिका प्रकाशित होबार लगी है अन गोटे आकर्षण रूपे प्रयत है देन 1866 रु 1893 यही दीर्घ समय काल भितर यार अंग और आत्मार अनेक परीक्षा निरीक्षा हो आसी कौन केते रु केते ना 1866 रु 1893 यही दीर्घ समय जो यही माने अनेक समय जो गैप रहीगला मझे तो यही समय भितर यार अंग आत्मार अनेक परीक्षा निरीक्षा हो आसी माने अनेक सारा रिसर्च कर कौन समालोचना विषय है केतेबेले यह व्यक्तिगत स्तर भावसतार गोष्ठी कौन गोष्ठी विवाद सृष्टि करुवा बेले आउ केते बा कौन कौन सत सब कड़ुआ लगे कथा होची से भाव में जो दुईटी गोष्ठी है तो माने दुईटी गोष्ठी मध्य विवाद मत सृष्टि करथाय जो समालोचना है से निर्दिष्ट माने गोटे निर्दिष्ट से खोजी खोजी गोटे निर्दिष्ट मत को स्वीकार करथाय तेणुकरी जदि गोटे निर्दिष्ट मत को नेले दुईटी गोष्ठी मध्य विवाद होता है सहित आउ केबे बा ए जाति को ऐतिह्य सचेतन करे पूर्वपुरुषंकर अवदान भितर ए देशर समाज संस्कृति आध्यात्मिक जीवन किपरि कथा कही से संपर्क में आमको आमर समालोचना साहित्य अवहित कर कौन समालोचना साहित्य हमको दर्शे आउ केते बा संस्कृति नाम आउ केते कौन संस्कृति नाम साहित्य प्रकटित होता संस्कृति नाम साहित्य प्रकटित होता अपसंस्कृतिर मुखा जो अपसंस्कृतिर मुखा खोली देछि एवं देखो पुणी देखो पुणी केते भारतर अन्य भाषार पुणी केते भारतर अन्य भाषार साहित्य तथा पाश्चात्य साहित्य सहित यह साहित्य जोगसूत्र सन्धान में हो पारे कौन देखो देखो पुणी केते भारतर अन्य भाषार पुणी केते भारतर अन्य भाषार साहित्य तथा पाश्चात्य साहित्य देखो पुणी केते भारतर अन्य भाषार साहित्य तथा पाश्चात्य साहित्य सहित यह सभ्यतार जोगसूत्र कौन यह गोटे सभ्यतार जोगसूत्र सन्धान भी दे पारी है विभिन्न समय विभिन्न अभिमुख्य नहीं आत्मप्रकाश करें देखो केते पुणी सृजनात्मक सृष्टिर महात्म्य सन्धान देवाक जाए यह भी सृजनात्मक सृष्टिर विभव मंडित तार अंगीभूत हो देखो एथिरे केवल समालोचित व्यक्तिर परिचय नुहे केवल समालोचित व्यक्तिर परिचय नुहे परंतु समालोचकर कौन समालोचकर व्यक्तित्व दीप्तिमंत हो उठी समालोचकर व्यक्तित्व दीप्तिमंत हो उठी
ঊনবিংশ শতাব্দীর সমালোচনা দেখন্তু ঊনবিংশ শতাব্দীর কেତେବେଳେ ନା ঊনবিଂଶ ଶତାବ୍ଦୀର ସମାଲୋଚନାର ବିବିଧ ରୂପ ପରିଦୃଷ୍ଟ ହୋଇଥାଏ। ঊନବିଂଶ ଶତାବ୍ଦୀର ଦେଖନ୍ତୁ ସମାଲୋଚନାର ବିବିଧ ରୂପ ପରିଦୃଷ୍ଟ ହୋଇଥାଏ। ବିଭିନ୍ନ ଗ୍ରନ୍ଥର ଭୂମିକାରେ ସମ୍ପୃକ୍ତ ବିଭିନ୍ନ ଗ୍ରନ୍ଥର ଭୂମିକା ଯୋଉ ରହିଛି ତାର ସମ୍ପୃକ୍ତ ସାହିତ୍ୟ ସୃଷ୍ଟିର ଆଲୋଚନା ପୁସ୍ତକ ସମାଲୋଚନା ଆଧୁନିକତାର ଜୈଜ୍ଞାନ ଓ ପ୍ରାଚୀନର କଠୋର ସମାଲୋଚନା ତଥା ଅନୁରୂପ ଭାବରେ ପ୍ରାଚୀନର ଜୈଜ୍ଞାନ ଓ ଆଧୁନିକ ପନ୍ଥାକୁ ପ୍ରଚଣ୍ଡ ଆକ୍ରମଣ ସଭା ସମିତିରେ ସାହିତ୍ୟ ସମ୍ପର୍କିତ ଭାଷଣ ଏ ସମ୍ପର୍କରେ ପତ୍ରପତ୍ରିକା ଇତ୍ୟାଦି ମାନେ କ'ଣ ଇତ୍ୟାଦି ରହିଛି ହେଲା। ଏସବୁ ଭିତରେ ଯେଉଁ ସମାଲୋଚନାରେ ପୁଣି ସମାଲୋଚକ ଓ କାବ୍ୟର ମାନବାୟନ ମାଧ୍ୟମରେ ସେମାନଙ୍କର କଥୋପକଥନ ଭିତରେ ମଧ୍ୟ ବିଭିନ୍ନ କ'ଣ ଭିନ୍ନ ସ୍ୱାଦର ସମାଲୋଚନା ସମ୍ଭବ ହୋଇଛି। ଏହି କାରଣରେ ଇଂରାଜୀ ସମାଲୋଚନା ପଦ୍ଧତି ଅନୁସରଣ କରିଛନ୍ତି। ମଧୁସୂଦନ ରାଓ ମହାଯାତ୍ରାର ମୁଖବନ୍ଧରେ କ'ଣ ଦେଖନ୍ତୁ ଭୋଳାନାଥ ସାମନ୍ତରାୟ ମଧ୍ୟ ତାଙ୍କର ଆଲୋଚନାରେ ପାଶ୍ଚାତ୍ୟ ଭାବ ଚେତନାରେ ଅବତରଣ କରିଛନ୍ତି, କିନ୍ତୁ ତାହା ତାଙ୍କର ଆଲୋଚନାର ଆଭରଣ ନ ହୋଇ ଆବରଣ ପରିଣତ ହୋଇଛି ହେଲା। ଏ କାରଣରେ ତୁଳନାତ୍ମକ ସମୀକ୍ଷା ହୋଇଥିବାର ଦେଖାଯାଇଥାଏ, କିନ୍ତୁ ସେଥିରେ ଯୁକ୍ତି ଅପେକ୍ଷା ଆବେଗ ଓ ଭାବପ୍ରବଣତା ଅଧିକ। ଏହି କାରଣରୁ କେବଳ ମାତ୍ର କ'ଣ ଅରୁଣୋଦୟର ରୂପେ ଗ୍ରହଣ କରାଯାଇପାରେ। ବିଂଶ ଶତାବ୍ଦୀରେ ଓଡ଼ିଆ ସମାଲୋଚନାର ଗୁଣାତ୍ମକ ବିଭବ ଉଲ୍ଲିଖିତ ହୋଇଥିଲା କେତେବେଳେ ନା ବିଂଶ ଶତାବ୍ଦୀରେ ହେଲା। ବିଂଶ ଶତାବ୍ଦୀ ମାନେ କ'ଣ 20 ଉଭୟ ପ୍ରାଚ୍ୟ ଓ ପାଶ୍ଚାତ୍ୟ ସମୀକ୍ଷା ଦେଖନ୍ତୁ ଉଭୟ ପ୍ରାଚ୍ୟ ହଉ କି ପାଶ୍ଚାତ୍ୟ ହଉ ସାହିତ୍ୟ ସମୀକ୍ଷା ପଦ୍ଧତିର ଅବଲମ୍ବନରେ ବୁଦ୍ଧିଦୀପ୍ତ ବହୁ ଉଚ୍ଚକୋଟୀର ଆଲୋଚନା ବିଂଶ ଶତାବ୍ଦୀର ସାହିତ୍ୟ ସମାଲୋଚନାର ଐତିହ୍ୟମଣ୍ଡିତ କରିଯିବା କ'ଣ ସେଇଠୁ ସନ୍ଧାନ କରାଯାଇଛି। ଏଥିରୁ ପ୍ରାଚୀନ ପ୍ରତି ଉପେକ୍ଷା ନାହିଁ କି ଆଧୁନିକ ପ୍ରତି ଅପରୋଧ ନାହିଁ। ପ୍ରାଚୀନ ପ୍ରତି ଉପେକ୍ଷା ନାହିଁ କି ଆଧୁନିକ ପ୍ରତି ଅପରୋଧ ନାହିଁ ହେଲା। କାବ୍ୟ ଯୁଗର ସାହିତ୍ୟ ଭାବରେ ଏ ଜାତିର ରସ ସୌନ୍ଦର୍ଯ୍ୟମୟତା କିପରି ଫୁଟି ଉଠିଛି, ସାରଳା ସାହିତ୍ୟରେ କିପରି ଜାତୀୟବୋଧର ଉନ୍ମେଷ ଘଟିଛି, ପଞ୍ଚସଖା ସାହିତ୍ୟରେ କିପରି ଆଧ୍ୟାତ୍ମିକ ଚେତନା ଅଙ୍କିତ, ମଧ୍ୟଯୁଗ କାବ୍ୟରେ କିପରି ରସଚର୍ଯ୍ୟା ଓ ସମ୍ମାନୀୟ ବିଳାସ ଫୁଟି ଉଠିଛି। ଆମ ସମାଲୋଚନା କେତେରେ ନା 1866 ପୁସ୍ତକ ପରିଚୟରୁ ଆରମ୍ଭ ହୋଇ ସମ୍ପ୍ରତି ଏହା ନବ ଦିଗନ୍ତର ସନ୍ଧାନୀ ହୋଇଛି। ମଧୁସୂଦନଙ୍କର ପ୍ରବନ୍ଧମାଳାର ସମାଲୋଚନା ଦେଖି କିଏ ନା ରାଧାନାଥ ଏ କ୍ଷେତ୍ରରେ ନୂତନ ଦୃଷ୍ଟିର ପରିଚୟ ଦେଇଥିଲେ। ଏପରିକି ଗଙ୍ଗାଧର ମଧ୍ୟ ପୁସ୍ତକ ଉପରେ ଅଭିମତ ପ୍ରଦାନ କରି ସମାଲୋଚନାମୂଳକ ରଚନା କ୍ଷେତ୍ରରେ ଆଗଭର ହୋଇଥିଲେ। ଦେଖନ୍ତୁ ଇଂରାଜୀ ସମାଲୋଚନାର ଶୈଳୀ ଏ ସମୟରେ ଅନୁସୃତ ହୋଇଥିଲା ଏବଂ ଚଳିତ ଶତାବ୍ଦୀର ଗବେଷଣାତ୍ମକ ଦୃଷ୍ଟିରୁ ବ୍ୟାପକ ପ୍ରସାର ଆମେ ଲକ୍ଷ୍ୟ କରିଥାଉ ହେଲା। ଦେଖନ୍ତୁ ଏ କ୍ଷେତ୍ରରେ ଶ୍ୟାମସୁନ୍ଦର ରାଜଗୁରୁ, ପଣ୍ଡିତ ଗୋପୀନାଥ ନନ୍ଦ ଶର୍ମା, ମୃତ୍ୟୁଞ୍ଜୟ ରଥ ପ୍ରମୁଖ ସ୍ମରଣୀୟ। ନନ୍ଦକିଶୋର ବଳ ମଧ୍ୟ ଅତି ଉଚ୍ଚକୋଟୀର ଆଲୋଚନା ମାନ ପ୍ରସ୍ତୁତ କରିଛନ୍ତି। ସତ୍ୟବାଦୀର ସାଧକମାନଙ୍କ ମଧ୍ୟରେ ପଣ୍ଡିତ ଗୋପବନ୍ଧୁ ଓ ପଣ୍ଡିତ ନୀଳକଣ୍ଠ ଏ କ୍ଷେତ୍ରରେ ପାରଦର୍ଶିତା ପ୍ରଦର୍ଶନ କରିଛନ୍ତି। ତାପରେ ଦେଖିବା କ'ଣ ଅଛି ହେଲା। ଦେଖନ୍ତୁ ସବୁଜ ଯୁଗରେ କିଏ ନା ସବୁଜ ଯୁଗରେ ଅନ୍ନଦା ଶଙ୍କର ଓ କାଳିନ୍ଦୀ ଚରଣ ଚମତ୍କାର ସମାଲୋଚନା ଲେଖିଛନ୍ତି। ସେ କ'ଣ ଲେଖିଛନ୍ତି ଦେଖନ୍ତୁ ଅନ୍ନଦା ଶଙ୍କରଙ୍କ ସମାଲୋଚନାରେ ଡକ୍ଟର କିଏ ନା ଅସିତ କବି ସଜନାତ୍ମକ ସମାଲୋଚନା ବୋଲି ଅଭିହିତ କରିଛନ୍ତି। ঊনবিଂଶ ଶତାବ୍ଦୀରେ ଯେଉଁ ପ୍ରାଚୀନ କାବ୍ୟ ସମ୍ପାଦିତ ହୋଇଥିଲା ଏହି କାରଣରେ ତାହାକୁ ଆହୁରି ଆନ୍ତରିକତାର ସହିତ ଉପସ୍ଥାପନ କରାଗଲା ହେଲା। ଦେଖନ୍ତୁ ବିସ୍ତୃତ ମୁଖବନ୍ଧ ସହିତ ଏହାକୁ ଜାତୀୟ କର୍ତ୍ତବ୍ୟ ରୂପେ ଗ୍ରହଣ କରି ଆର୍ତ୍ତବଲ୍ଲଭ ମହାନ୍ତିଙ୍କ ଭଳି ବ୍ୟକ୍ତି ଆପଣା ନିଷ୍ଠାର ପରିଚୟ ପ୍ରଦାନ କରିଛନ୍ତି। ଦେଖନ୍ତୁ ଆର୍ତ୍ତବଲ୍ଲଭ ପ୍ରାଚ୍ୟ କାବ୍ୟ ତତ୍ତ୍ୱରେ ଥିଲେ ଅତି ବିଦ୍ୱାନ ବ୍ୟକ୍ତିତ୍ୱ। ସେହିପରି ଇଂରାଜୀ ସାହିତ୍ୟ ତଥା ପାଶ୍ଚାତ୍ୟ କାବ୍ୟ ତତ୍ତ୍ୱ ସମ୍ପର୍କରେ ଅତି ସଚେତନ ଥିବା ଅନ୍ୟତମ ମହାରଥୀ ଡକ୍ଟର ମାୟାଧର ମାନସିଂହ ତୁଳନାତ୍ମକ, ସଜନାତ୍ମକ ଓ ସମାଲୋଚନାତ୍ମକ ପୁସ୍ତକଟି ରଚିତ କରିଛନ୍ତି। ତାଙ୍କର କାବ୍ୟ କବିତା ପରି ତାଙ୍କର ସମାଲୋଚନା ମଧ୍ୟ ଆମର ସାହିତ୍ୟର ଗର୍ବ ଓ ଗୌରବ। ସାହିତ୍ୟ ତତ୍ତ୍ୱ ସମ୍ପର୍କିତ
ଆଲୋଚନା ପାଇଁ ଗୋପୀନାଥ ମହାନ୍ତି ବିଶେଷ ଭାବରେ ସ୍ମରଣୀୟ। ପୁନଶ୍ଚ ବାମପନ୍ଥୀ ସାଧକମାନଙ୍କର ମଧ୍ୟରେ ଅନନ୍ତ ପଟ୍ଟନାୟକ, ରାମପ୍ରସାଦ ସିଂହ, ଗୁରୁଚରଣ ପଟ୍ଟନାୟକଙ୍କର ନାମ ସ୍ମରଣ ଯୋଗ୍ୟ। ତାକୁ ଦେଖିବା ଅନୁଧ୍ୟାନ ଓ ଅନୁଶୀଳନରେ ସ୍ୱାତନ୍ତ୍ର ସମାଲୋଚନା କିଭରି ମର୍ଯ୍ୟାଦାବନ୍ତ କରିପାରେ ତାହା ଜଗଦାନନ୍ଦ ମହାନ୍ତିଙ୍କର ଆଲୋଚନାରେ ଦେଖିବାକୁ ମିଳିଥାଏ। ପରମାନନ୍ଦ ଆଚାର୍ଯ୍ୟ ଓ କୃଷ୍ଣଚନ୍ଦ୍ର ପାଣିଗ୍ରାହୀଙ୍କର ଐତିହାସିକ ଦୃଷ୍ଟିକୋଣ ସମାଲୋଚନାରେ ଦେଖିବାକୁ ମିଳିଥାଏ। ପରମାନନ୍ଦ ଆଚାର୍ଯ୍ୟ ଓ କୃଷ୍ଣଚନ୍ଦ୍ର ପାଣିଗ୍ରାହୀ ଐତିହାସିକ ଦୃଷ୍ଟିକୋଣରୁ ସମାଲୋଚନା କରିଛନ୍ତି ହେଲା। ତାପରେ ଦେଖିବା ଓଡ଼ିଆ ସମାଲୋଚନା ଏବେ ଅନ୍ୟାନ୍ୟ ବିଭାଗ ଭଳି ବଳିଷ୍ଠ ହେବାରେ ଲାଗିଛି। କହିବା ବାହୁଲ୍ୟ ଯେ ସମାଲୋଚନା ସାହିତ୍ୟର ବ୍ୟାପ୍ତି ଦୀର୍ଘ 100 ବର୍ଷରୁ ଉର୍ଦ୍ଧ୍ୱ ଏବଂ ଏହା ଯଥେଷ୍ଟ ସମ୍ଭାବନାର କଣ ଦ୍ୟୋତକ। ତ ପିଲାମାନେ ଆଜିର ଭିଡ଼ିଓଟି ଏଇଠି ରଖୁଛି। ଦେଖା ହେବା ଗୋଟେ ନେକ୍ସଟ ଭିଡ଼ିଓରେ। ଧନ୍ୟବାଦ। ଜୟ ଜଗନ୍ନାଥ।